እት ረዪም ወቅሩብ ምንኩም ተለፍዝዮን ኤረትርያ ትታብዖ ለህሌኩም ሓይሳም ወሓይሳት መጣበለትና፣ አሰላሙ ዐለይኩም። ምን እሊ እንዴ አትሌና እግል ዮም ምሴ ዱሉይ ለሀለ አክባር እንቀድመልኩም። አክባር ለቀርእ እግልኩም መሐመድ ጅመ መሐመድ ዑመር አና። ከሰልፍ ለዐባይ ርእሱ። ውቁል ልኡክ ኤረትርያ እግል ርኢስ ምጅልስ ስያደት ሱዳን ልእከት ርኢስ ኢሳያስ አፈወርቂ አብጽሐ። 29ይ ዒድ እስትቅላል እንጋቤ ወነአሳድር እባ ትብል ስቅራት እግል ልትዐየድ ክምሰልቱ ርኢስ ለጅነት አዕያድ ወጠን ሸርሐ። አውላይት መርሐለት ናይላ እግል ልግበእ ለትኤተነ ፍሑሳት ኮሮና ቫይረስ ዮም ምዕል ዲብ ለትፈናተ ድዋራት አስመረ አንበተ። እስፓንያ ዲብ ቀበት 24 ሳዐት ለሰጀለ ቅያስ ሞት ምተሐት 100 ክምሰል ከረ ሐበረት። ረኢስ አፍጋኒስታን ወአግደ መትቃውምያት መቃርሐት ሰልጠት ለተቀድር እትፋቅየት ፈረመው። እብ ወዚር ካርጅየት አሰይድ ዑስማን ሳሌሕ ወጌምያይ ረኢስ አሰይድ የማነ ገብረአብ ለተአሰሰ ውቁል ልኡክ ኤረትርያ ዮም 17 ማዮ ዲብ ከርቱም ምስል ረኢስ ምጅልስ ስያዲ ሱዳን ጀነራል ዐብደልፈታሕ አልቡርሃን እንዴ አምሐበራ ልእከት ርኢስ ኢሳያስ አፍወርቂ አብጽሐ። ልእከት ርኢስ ኢሳያስ ዲብ እሊ ናይ መዳፍዐት ድድ ኮቪድ 19 ወክድ አደቀቦት መዓወነት ክልኤ ለጀሀት ወመንጠቀት ክምሰል ተአትሐዜ ለሸሬሕ ተ። ረኢስ ምጅልስ ስያዲ ሱዳን ጀነራል ዐብደልፈታሕ አልቡርሃን ልእከት ርኢስ ኢሳያስ አፍወርቂ ሐቆለ ትከበተ፣ ኤረትርያ ምነ ዲብ ሱዳን ለቀርበየ ድወል ክምሰልተ እንዴ ሐበረ፣ መዓወነት ክልኤ ለጀሀት ወመንጠቀት እግል ትደቀብ ምህም ክምሰልቱ አትፋቀደ። ጀነራል ዐብደልፈታሕ አልቡርሃን እምበል እሊመ፣ እብ ሰበት ዲብ ሱዳን ለሀላ ተጠወራት እግል ልኡክ ኤረትርያ ተውዴሕ ሀበ። 29ይ ዒድ እስትቅላል እንጋቢህ ወነአሳድር እባ ትብል ስቅራት እግል ልትዐየድ ክምሰልቱ ርኢስ ልጅነት አዕያድ ወጠን ሰፊር ዘመዴ ተክሌ ሐበረ። እግል ገማለት ለዒድ እስትቅላል ኩሉ በራምጃት ለሀላ ቴለል ገሽለት ኮሮና ቫይረስ ወእግል ዳፍዖቱ ፋግር ለሀላ መምሬሕ ዲብ ሕሳብ እንዴ አተ፣ ዲብ ቃዐት ድብት እምበል መተቅብለት እግል ልግበእ ቱ። ክም ክፋል ናይ እሊ ዒድ ምን ዮም 19 እስክ ዮም 27 ማዮ እብ ውዛረት እዕላም ወመፈወድየት ዓዳት ወርያደት ለልዳሌ ግድለ ሕርየት ወሕሽመት ስያደት ወመዳፍዐት ሸዕብ ኤረትርያ ወመደት ስድት ለለዐዴ መሕበራይ አርዛቅ ወሰዋልፍ ለሸሬሕ በርናምጅ እግል ልትቀደም እቱ ቱ። ዲብ ኤሪ ቲቪ፣ ክርን ገቢል ወሬድዮ ዘራ ወኑማ ለልትቀደም በራምጃት እብ ሙሲቀት ለተለ ድራማታት፣ ናይ መስራሕ ድራማ፣ አፍላም ሐጫይር፣ አፍላም ወሳይቂ፣ አሽዓር፣ ሐልየት ወብዕድ በራምጃት ከምክም። አወላይት መርሐለት ናይለ እግል ልግበእ ለትኤተነ ፍሑሳት ኮሮና ቫይረስ ዮም 17 ማዮ ዲብ ለትፈናተ ድዋራት መዲነት አስመረ አንበተ። ውቅል ልጅነት ዳፍዖት ሕማም ኮሮና ቫይረስ እብ ሰበት ለገብእ ፍሑሳት ኮሮና ቫይረስ ዮም 16 ማዮ ዲበ አፍገሮት ሐብሬ ክምሰል ለሸርሐቱ፣ ሀደፍ ናይ እሊ ፍሑሳት መትመዳድ ኮሮና ቫይረስ ዲብ ኩሉ ወጠን እብ ደማን ለበ ገበይ እግል ልትአመር ወሱረት ታመት እግል ትትረከብ ቱ። ለፍሐስ ዲብ ባካት ሕዱድ ዲብ በህለ ደጊት ወመዳይን እተ ክምስልሁመ ዲብ ጀብሀት መዳፍዐት ኮሮና ቫይረስ እግል ለሀለው ሸቃላ ዓፍየት ወብዕዳም መዋጥኒን እግል ልግበእ ክምሰልቱ ተአመረ። ዲብ አቅሊም ምግብ ምዴርየት በሬክ ዲባ ክምስልሁመ ምዴርየት ዐዲ ቀይሕ ወአድባርዋ አቅሊም ግብለት እግል ጉድዓም ሰዳይት ማል ወመዋድ ገአት። ለሰዳይት ሸዐብ ዲብ ዐዲ ገብሩ 10,400 ናቅፋ ወ7 ኩንታል እክል፣ ዐዲ ቁንጺ 10,601 ናቅፋ ወ10 ኩንታል እክል፣ ዐዲ ያዕቆብ 17,100 ናቅፋ ወኦሮት ኩንታል እክል፣ ዐዲ ሙሳ 61,000 ናቅፋ፣ ጸዕዳ እምባ ህዬ 56,700 ናቅፋ ለአትፋገረው ቱ። እምበል ሸዐብ ሀዘጋ 3570 ናቅፋ ወ10 ኩንታል እክል፣ ስካን ጸዐዘጋ ህዬ ሐድ 290,000 ናቅፋ ወ31 ኩንታል እክል ወአላት ነዳፈት ሰዳይት እግል ለለትሐዝየን ዓይላት ካፈላ። ልክን ዲንቱ ዲብ ጸዕዳ ክርስትያን አሰይድ አምሃጽዮን ገብረ ማርያም እግል ስስ ሰብ እጃር ናይ ክልኤ ወሬሕ፣ አሰይድ ተስፈማርያም ክፍሌ እግል ኦሮት በዐል እጃር ሕማም ኮሮና ቫይረስ እስክ በዴ፣ መምህር ሀይለ ተስፋዝጊ እግል ሐምስ ሰብ እጃር ናይ ኦሮት ወሬሕ፣ አሰይድ መሐሪ ርእሶም እግል ሰለስ ሰብ እጃር ናይ ኦሮት ወሬሕ፣ አሰይድ ንጉሴ እማም እግል ክልኦት ሰብ እጃር ናይ ሰለስ ወሬሕ፣ አሰይድ ሰመሬ ግርማይ እግል ሰለስ ሰብ እጃር ናይ ኦሮት ወሬሕ፣ አሰይዳ አልማዝ ገሬሱስ እግል ኦሮት በዐል እጃር ናይ ክልኤ ወሬሕ፣ አሰይድ ብርሃኔ ዐውሎስ እግል ሐምስ ሰብ እጃር ናይ ክልኤ ወሬሕ፣ አሰይድ ዮሐንስ ክብሮም እግል ክልኦት ሰብ እጃር ናይ ኦሮት ወሬሕ፣ አሰይድ ዮሐንስ በርሄ እግል ስስ ሰብ እጃር ናይ ክልኤ ወሬሕ ክራይ መሐከቦም። እት ምዴርየት ዐዲ ቀይሕ ስካን እዳራት ደዋዬሕ አውህኔ 21 ኩንታል እክል ወ5000 ናቅፋ፣ እዳረት ደዋዬሕ ሳፊራ 11 ኩንታል እክል፣ እዳረት ደዋዬሕ ኢጊላ ህዬ 11 ኩንታል እክል ወ12,360 ናቅፋ ትበርዐው። ዲብ ስዑድያ አሰይድ መሐመድ እድሪስ ዐብደላ እብ ጀህቱ፣ ዲብ ኢጊላ እግል ለሀለ አብያቱ እግል ለሀለው ሐምስ ሰብ እጃር ናይ ሰለስ ወሬሕ ክራይ ሳምሐዮም። እት ምዴርየት ድባርዋ እዳረት ደዋዬሕ ዐዲ ገዳ፣ ዐዲ ክበሎ፣ ዐዲ በዛሐንስ፣ እልባ፣ ሽኸቲ፣ ተረእምኒ፣ መረብ፣ ገዘላምዛ ወምስላም ለአፋገረዉ ሰላዲ እብ ሕድ ለሸቢ ገበይ ልትካፈል ዲ ሀላ፣ ስካን መዲነት ድባርዋ አሰይድ አስመላሽ በርሄ እግል 11 ዓይላት ጉድዓት ናይ ሰላዲ ሰዳይት ወዳ። እብ ጀህት ብዕደት ዲብ ኖርወይ ለትነብር አሰይደ ቅድስቲ ዘርአይ እግል አርበዕ ሰብ እጃር ኮሮና ቫይረስ ምን ዐድ እስክ ሰርት፣ እት ብሪጣንያ ለትነብር አሰይደ ጽገ አፍወርቂ እግል ሐምስ ሰብ እጃር ናይ ክልኦት ወሬሕ፣ እት ካናዳ ለነብር አሰይዳ ዘጋ ክፍሌ እግል አርበዕ ሰብ እጃር ናይ ክልኤ ወሬሕ፣ ስካን ገዛ ላምዛ አሰይድ ስብሐቱ ገብረ መድህን እግል ክልኤ ሰብ እጃር ናይ አርበዕ ወሬሕ፣ ዲብ አስመረ ለነብር አሰይድ ግርማይ ቡኩራጼን እግል ክልኤ ሰብ እጃር ናይ ሰለስ ወሬሕ፣ ዲብ ጀርመን ለነብር ገብሬታትዮስ ዮሐንስ ክልኤ ሰብ እጃር ናይ ክልኤ ወሬሕ፣ ዓይለት መርሑም ሄዋን ዐንደ ሚካኤል እግል ኦሮት በዐል እጃር ናይ ክልኤ ወሬሕ፣ ምን ስካን ዐዲ ብዙሐንስ አሰይድ ከሰቴ ዑቅባጼን እግል ኦሮት በዐል እጃር ናይ ክልኤ ወሬሕ፣ ዲብ ጀርመን ለነብር አሰይድ አለም ተክሌ እግል ሐቴ መአሰሰት ናይ ክልኤ ወሬሕ፣ ዲብ ብሪጣንያ ለትነብር አሰይደ ገነት ስዩም እግል ኦሮት በዐል እጃር ናይ አሰይድ ቴድሮስ ይግዛው እግል አርበዕ ሰብ እጃር ናይ ኦሮት ወሬሕ፣ ዓይለት መርሑም ዐንደ ብርሃም ተወልዴ እግል ሰለስ ሰብ እጃር ናይ ወሬሕ ድፍዕየት ክራይ መሐከቦም። ዲብ አቅሊም ግብለት ምዴርየት ማይ ዓይኒ እብ ደረጀት ውሕዳት ቅዋት ድፋዕ እግል ሕጉዛም ሰዳይት ገብለት። ስካን ሽብህ መዲነት ኳዕቲት ምዴርየት ማይ ዓይኒ ለአፋገረው እክል እግል ሕጉዛም ልትካፈል ዲ ሀላ፣ ሰብ ምራድ ሸባባት ለአፍገረው 3000 ናቅፋ እብ ለትዛበወ ሓጃት እስትህላክ ህዬ እብ ነፍሳ ለገበይ ትወዘዐ። እምበል ዲብ አካናት ምዴርያት ማይ ሚነ ለህሌት ውሕደት ቅዋት ድፋዕ ኤረትርያ ምን መሳሪፎም ለአፋገረው ፊኖ፣ ማሼላ፣ ስከር፣ ዐደስ ወዜድ ለከምክም ዝያድ 90 ኩንታል እግል ነፍሱ ለሀደፍ ትወዘዐ። እብ ጀህት ብዕደት ስሙ እግል ትሸረሕ ለኢሐዛ ምን ስካን መዲነት ከረን ዲብ አተክሌዛን ዲብ ህሌት ቤቱ ለነብሮ ናይ አውርሐት ማርስ ወአብሪል ክራይ ሳምሐዮም። እት ዐድ ወካርጅ ለነብሮ መዋጥኒን እግል ረዘቆት ሰንዱቅ መዳፍዐት ኮቪድ 19 እብ እዳራቶም ለሸቁ ዲብ መአሰሳት መትነዛሞም ዓይላት ወአፍራድ ለአንበተው ተበረዓት ለአተላልዉ ህለው። ሕምላይ ተቃሪር ውዛረት ዓፍየት ክምሰል ለሐበረዩ፣ ሸሪከት ተዕዲን ቢሻ 911,210 ናቅፋ፣ ሸቃለ መአሰሰት ሰናዐት ደወ አዘል 164,225 ናቅፋ፣ ሸቃለ መክተብ ምግባይ ውዛረት ሕኩመት አቃሊም ናይ ኦሮት ወሬሕ ማህየቶም እብ ዓመት 113,155 ናቅፋ፣ ቻይና SRBG 400,000 ናቅፋ፣ ሸቃለ ውዛረት ዐማር ወጠን መክተብ ምግባይ ወመክተብ እሕሳእያት 82,303 ናቅፋ፣ ኢራብ ትራንስፖርት ሸሪከት አስሁም 20,000 ናቅፋ፣ መስነዕ ብስክዊት ወሐለዋት አልፈይሰል 5,000 ናቅፋ፣ ሸቃለ ፈሬዕ ውዛረት ዐመል ወረዕዮት እጅትማዕየት አቅሊም ግብለት በሐር ቀየሕ 4,395 ናቅፋ ትበርዐው። እዳረት መዲነት ባጼዕ 31,820 ናቅፋ፣ እዳረት ደዋዬሕ ዐድ ዐሽከር 5,190 ናቅፋ፣ እዳረት ደዋዬሕ ዐድ ድናሌ 12,676 ናቅፋ፣ እዳረት ደዋዬሕ ዐድ ደሀንስ 1,311 ናቅፋ፣ እዳረት ደዋዬሕ ዐድ ኩዶ ወይባ 1,579 ናቅፋ፣ እዳረት ደዋዬሕ ደብረ ማርያም 19,969 ናቅፋ፣ እዳረት ደዋዬሕ መቃብር ጸብላ 13,755 ናቅፋ፣ እዳረት ደዋዬሕ ውቅርቲ 16,000 ናቅፋ፣ እዳረት ደዋዬሕ ኩዶ ፈላሲ 18,890 ናቅፋ፣ እዳረት ደዋዬሕ ዐዲ በሐይላይ 10,988 ናቅፋ፣ እዳረት ደዋዬሕ ዐዲ ጎላጉል 2,718 ናቅፋ፣ እዳረት መዲነት ዐሰብ 12,528 ናቅፋ፣ እዳረት ደዋዬሕ ዐዲ መርሖ 2,179 ናቅፋ፣ እዳረት ደዋዬሕ ዐዲ ባሮ 7,000 ናቅፋ፣ እዳረት ደዋዬሕ አደኒት 7,000 ናቅፋ፣ እዳረት ደዋዬሕ ዳዕሮ ኩንዓት 7,000 ናቅፋ፣ እዳረት ደዋዬሕ ሽም ቶምቦሳ 8,129 ናቅፋ፣ እዳረት ደዋዬሕ ዐዲ አስታዳ 2,979 ናቅፋ፣ እዳረት ደዋዬሕ ዐዲ ገለዕ 3094 ናቅፋ ትበርዐው። ልክን ዲእንቱ ፋሚሊ ስፖርት ሾፕ 5000 ናቅፋ፣ ፍንዱቅ ዕባባ 5000 ናቅፋ፣ ማሕበር ተዓውን መድሃን ዓለም አስመራ ውላድ መራታ ሰበኔ 5000 ናቅፋ፣ መአሰሰት ሸቃላ ባምቡላት ዊንታ 5250 ናቅፋ፣ ጂሲአይ 2000 ናቅፋ፣ ማሕበር ተዓውን በዕለ ማርያም ደውሰብ ስካን አስመራ 5000 ናቅፋ፣ እጃር ቬሎ ጽባቄ 5000 ናቅፋ፣ መአሰሰት ዝቤ ዕንባባ ናሁሽ 1000 ናቅፋ፣ ባርዋ ፋስት ፉድ ፖርቲኮ 2000 ናቅፋ፣ መአሰሰት ሐዳደት የማነ ገብረ ሚካኤል ሰረጀቃ 5000 ናቅፋ፣ ማሕበር ተዓውን ቅዱስ ሚካኤል ኮርባርያ ስካን አስመራ 5020 ናቅፋ፣ ሰምሀር ኢንተርናሽናል 10000 ናቅፋ፣ ጣሑነት እክል ኤርምያስ ክዳኔ ዐዲ ጓዕዳድ 10000 ናቅፋ፣ እንድርያስ ፍንዱቅ ኬባል 3067 ናቅፋ፣ ማሕበር ሐረስቶት ዶገሌ ህዬ 10000 ዲብ ሕሳብ ባንከት ወጠንየት አተው። ሓይሳም ወሓይሳት መጣበላትና ለእግሉ ታበዕ ዐልኩም አክባር ዐድ ቱ፣ ሐቆ ለሐጫር መትዐደይት አክባር ካርጅ መታብዐትኩም እንሴ። እብ ሕማም ኮሮና ቫይረስ ምን አዳመዐያ ድወል ዐለም ሐቴ ላተ እስፓንያ፣ ዲብ ቀበት 24 ሰዓት ለሰጀለ ቅያስ ሞት ሐቆ ሐድ ክልኤ ወሬሕ ዲብ ምተሐት 100 ክምሰል ከረ ልሸረሕ ሀለ። ዲብ ሐልፈ 24 ሰዓት እበ ሕማም 87 ነፈር ክምሰል ሞተው ተቃሪር ዓፍየት ዲብ ለሐብሮ፣ ለእሊ ዲብ ወሬሕ ማርስ ምን አሰጀለ ወሐር ለደህረ ክምሰልቱ ለፍህም። እተ ዐድ እበ ሕማም እብ ዓመት ሐድ 280,000 ለሐሞ ዲብ ህለው፣ ዝያድ 27,600 ህዬ ሞተው። ልክን ዲእንቱ፣ ክል ምዕል ሐድ 10,000 ነፈር ዲብ ለጸበጡ ዲብ ሀለው ሩስያ ቅያስ ለሐመው ዲብ ዝያድ 281,000 ወቀላ። እተ ዐድ ቅያስ ሞት ልሻባህ ምንመ ሀላ፣ ምስለ ልሰጀል ለሀላ ብዝሕ ሐማይም እብ ዕጹፋት እግል ኢዚድ ክምሰል ቀድር ሰብ መቅደረት ዓፍየት ለአክዶ። እምበል እብ ቅያስ ሞት ወሕማም ዲብ አውለይ ደረጀት ለህሌት አሜሪካ፣ ብዝሔ ለሞተው ዝያድ 90,000፣ ብዝሔ ለሐመው ህዬ ዝያድ ሚልዮን ወሰር ክምሰል በጽሐት ሸርሐ። በአሳስ ተቅሪር ዓፍየት፣ እብ ደረጀት ዐለም እብ ሕማም ኮሮና ቫይረስ ዝያድ 4.7 ሚልዮን ዲብ ልትጸበጦ፣ ዝያድ 314,000 ህዬ ሞተው። ርኢስ አፍጋኒስታን አሽረፍ ቀኒ ወአግደ መትቃወማዩ ዐብደላ ዐብደላ እት መቃርሖ ሰልጠት ለተቀድር እትፋቅየት ፈረመው። እብ አሳስ እሊ፣ እት ዮም 17 ማዮ ለትፈረመት እትፋቅየት፣ ዐብደላ ዐብደላ መፈወድየት ዕሪት አፍጋኒስታን እንደ አሰሳ፣ ምስል ሐሽም ጣልባን ህድግ ዲብሎማስየት እግል ሊዴ ክምሰልቱ ተአመረ። እብለ በጽሐት ለህሌት እትፋቅየት፣ እት መቃርሖ ሰልጠት ዲብ በዐድ ኩሉ ለጸንሐ መሻክል ሲያሰት እግል ለትሀድኡ ክምሰል ቀድር መሐልሊን ለሐብሮ። ዲብ ወሬሕ ሰብተምበር ሰነት 2019 ዲብ በገዕ ሕርያን ረአሰት ክምሰል ተዐወተ እብ ልጅነት ሕርያን ለሸርሐ ርኢስ አሽረፍ ቀኒ፣ ዲብ ሐልፈ ወሬሕ ማርስ ቀሰም ክምሰል ከረ ልትዘከር። ዲብ ሕርያን ክምሰል ተዐወተ ለሸርሐ ዐብደላ ዐብደላ እብ ጀቱ፣ ዲብ አምዕል ለሀ ቀሰም ክምሰል ከራመ ልትዘከር። እብለ ፍንጌ ክልኦት ተዓወትና ለልብሎ ሜርሐት እበ ትከለቀ ኢመፋህመት ለዐድ ዲብ ረብሸት አትየት ክምሰል ጸንሐት ምን ቅሩብ ለደሉ መተቅብለት ለአክዶ። እለ ብጽሕት ለህሌት ሐዳስ እትፋቅየት ምስል ለሐሸም ጣልባን ለገብእ ህድግ ዱቅሪ እግል ተአሻፍጉ ክምሰል ቀድር ሓለት አፍጋኒስታን ለደሉ መሐልሊን ለፍህሞ። ደንጎበ ዲበ ሐልፈ ወሬሕ ፈብራይር ምስል አሜሪካ እትፋቅየት ሰላም ለፈረመት ጣልባን፣ ምስል ሕኩመት አፍጋኒስታን እስክ ለህድግ ክምሰል ይአንበተት ህዬ ልትዘከር። ዴሽ ዕራቅ ዐዱ ወሱርያ ዲበ ለተሐድድ ድዋራት ድድ ሐሽም ዳዕሽ ለአመመ ዐመልያት ዐስከሪ ክምሰል አንበተ አትአመረ። እበ ዐመልየት ለጀሬት ከሳር እንሳንየት ለትከስስ ሐብሬ ምንመ አለቡ፣ ዴሽ ዕራቅ ሐሽም ዳዕሽ ከሳር ክምሰል አጅረ እቱ ለሐብር ህለ። ለዐመልየት ዳዕሽ ምነ ባካት እስክ ፈግር እግል ተአተላሌ ክምሰልቱ ቅያደት ዴሽ ዕራቅ ህዬ ሸርሖ ህለው። ሕኩመት ዕራቅ ለእግል ዳዕሽ ዲብ ሰነት 2017 ምነ ዐድ ክምሰል አፍገረቱ ረስሚ ምንመ ሸርሐት፣ ለሐሽም እበ ወድዮ ለሀለ ህጁማት ዲብ አምን ወአዳም ከሳር ለአጀረ ክምሰል ጸንሐ ህዬ ልትሐበር። ልክን ዲእንቱ ለዐመልየት ዐስከርየት ሐዳስ አምን ዕራቅ ወሶርያ እቱ እዴ እግል ቲደ ክምሰል ቀድር መሐልሊን ዐስከርየት ወግሞም ለህይብ ሀለው። ሓይሳም ወሓይሳት መጣበለትና እግል ዮም ምሴት ዱሉይ ለዐለ አክባር ዲብ ለታመ ሰላመት ትትርኤ።